ເມື່ອຍບໍ່ແຕ່ລະມື້ແຕ່ລະເວັນ? ຫາຢູ່ຫາກິນລ້ຽງເຈົ້າຂອງກໍພໍແຮງແລ້ວເນາະ ຍັງມາລ້ຽງພະພວກນີ້ອີກເນາະ ເມື່ອຍບໍ່? ແຕ່ລະຄົນມີແຕ່ລຳບາກເນາະ ຍັງມາຫາລ້ຽງຜູ້ອື່ນອີກ ຈັກມາລ້ຽງເອົາຫຍັງເນາະ ແມ່ນບໍ່ພວກເຈົ້າວ່າ? ຈັ່ງຊັ້ນແຫຼະ ເຫັນຄວາມທຸກຍາກລຳບາກຂອງແຕ່ລະຄົນ ຊິວ່າຊິໄດ້ແຕ່ລະອັນແຕ່ລະຢ່າງມາ ໂອ້ ແມ່ນທຳມະດາເດ້. ຍິ່ງຊຸມື້ນີ້ຍິ່ງຄົນແຂ່ງຂັນກັນ ຄົນບໍ່ມີນ້ຳໃຈບຽດບຽນກັນ ຫຼາຍໆຢ່າງ ຖືວ່າເປັນຄົນທີ່ມີຈິດໃຈສູງມາກເດ້ ຈັ່ງສາມາດໃຫ້ທານໄດ້ ຈັ່ງສາມາດທີ່ມາເຮັດຈັ່ງຊີ້ໄດ້ນະ. ຈິດໃຈນີ້ຕ້ອງສູງ ຈິດໃຈນີ້ຈະຕ້ອງເປັນຜູ້ສະຫຼະອີ່ຫຼີເດ້ ຈັ່ງເຮັດໄດ້. ນະ ເພາະວ່າຄວາມເຫັນແກ່ໂຕຂອງແຕ່ລະຄົນ ແຕ່ລະຄົນໃນຄວາມຢາກໄດ້ ຢາກມີ ຢາກເປັນ ຕ່າງໆນານາສາລະພັດ ຈຶ່ງບໍ່ໄດ້ເຫັນຄຸນຄ່າຂອງສາສະໜາ ບໍ່ໄດ້ເຫັນຄຸນຄ່າຂອງເຈົ້າຂອງຫັ້ນແຫຼະ. ຄຳວ່າສາສະໜາຄືເຈົ້າຂອງເອງຫັ້ນແຫຼະ. ທີ່ຈິງຫັ້ນນະ ຜູ້ໃດເຂົ້າມາຝຶກຫັດປະຕິບັດ ຜູ້ນັ້ນກໍຊິເຫັນດ້ວຍຕົວເອງດອກ ເລີຍເອີ້ນວ່າ ແຕ່ວ່າໂດຍຄວາມທານເປັນກຳນົດເບື້ອງຕົ້ນ ເປັນຂອງທີ່ຕ້ອງມີຈິດໃຈສູງໃນຄວາມເສຍສະຫຼະ ຕ້ອງຕັດອອກຈາກຄວາມເປັນເຈົ້າຂອງໃນສິ່ງຂອງນັ້ນສາກ່ອນ. ຄວາມເໜັດເໜື່ອຍ ຄວາມເມື່ອຍລ້າໃນການຫາເງິນຫາທອງ ຊິວ່າຊິໄດ້ແຕ່ລະອັນ ຊິວ່າຊິມາໃສ່ຊອງໃຫ້ເຮົານັ້ນນະ ໂຫ ບໍ່ທຳມະດາເດ້. ແລ້ວກວ່າເຮົາຊິເຂົ້າເຖິງຄຳວ່າອຸເບກຂາ ກວ່າເຮົາຊິເຂົ້າເຖິງຄຳວ່າປ່ອຍວາງ ນັ້ນແມ່ນຂອງງ່າຍດອກ. ບາງຂ້ອຍກໍຜ່ານໂລກນັ້ນມາກ່ອນ ກໍຮູ້ຄືກັນວ່າລຳບາກຂະໜາດໃດໃນການອົດທົນ ໃນຄວາມທຳງານ ໃນການຂົ່ມຈິດ ຂົ່ມໃຈ ຂົ່ມອາລົມ ຂົ່ມຄວາມຮູ້ສຶກຕ່າງໆ ຊິວ່າເຮົາຊິໃຫ້ທານໄດ້ ແຫຼະ. ແລ້ວກະບາດນີ້ຜູ້ມາຮັບທານນີ້ນະ ຊິປະຕິບັດໄດ້ສ່ຳໃດນະ ນີ້ນະ ໜ້າຄິດນະ ຊິປະຕິບັດໄດ້ສ່ຳໃດ ຫຼືເຂົ້າໃຈວ່າເຈົ້າຂອງເປັນຜູ້ເລີດ ເປັນຜູ້ວິເສດບໍ ເນີ້ຍ ອັນໜຶ່ງນະ ສຳລັບພະ ບໍ່ແມ່ນພະ ແຕ່ວ່າເປັນພິກສຸນັກບວດສາກ່ອນ ຈະເຂົ້າໃຈວ່າເຈົ້າຂອງເປັນຜູ້ມີບາລະມົງລະມີອີ່ຫຍັງເດ້ ອາໄສກິນເຂົ້າຊາວບ້ານ ຄວາມພຽນຂອງເຈົ້າຂອງມີເທົ່າໃດ ບໍ່ແມ່ນໄດ້ ຍັງຢາກຟາດເມຍເຂົາຢູ່ຫັ້ນນະ ແມ່ນບໍ່ລະ? ມັນເປັນຈັ່ງຊັ້ນແຫຼະ ຟັງໄວ້ໂລດ ພວກນັ້ນກໍເລີຍ ຫຼາຍໆຢ່າງ ເຮັດເພື່ອຜູ້ອື່ນໄດ້ແລ້ວບໍ ເນີ້ຍ. ແລ້ວກໍຊາວບ້ານທີ່ເຂົາມີສັດທານັ້ນນະ ເຂົາກໍຫວັງວ່າຊິໄດ້ບຸນໄດ້ກຸສົນ ແນະນຳທາງບຸນກຸສົນໃຫ້ເຂົາໄດ້ແທ້ຈິງແລ້ວບໍ? ຫຼືມີແຕ່ຂີ້ຕົວະເຂົາ ທານອັນນັ້ນເດີ ພວກເຈົ້າຊິໄດ້ກຸສົນແບບນັ້ນ ຊິໄດ້ບາລະມີແບບນີ້ ຊິໄດ້ເປັນນັ້ນ ຊິໄດ້ເປັນນີ້ ບອກເຂົາທານຄວາມຍຶດໝັ້ນຖືໝັ້ນຂອງເຂົາ ຊິບອກໄດ້ຈັ່ງໃດ ຖ້າຕົວເອງບໍ່ເປັນໄດ້? ຕົວເອງຕ້ອງທຳໃຫ້ມັນເຖິງຄວາມປ່ອຍວາງໃນອຸເບກຂາຂອງເຈົ້າຂອງໃຫ້ມັນໄດ້ສາກ່ອນ ຈັ່ງຊິມີແນວບອກ. ນອກນັ້ນມີແຕ່ຫຼອກກັນ ເອົາ ທານອັນນັ້ນເຈົ້າຊິໄດ້ເປັນເສດຖີ ທານນ້ຳເຈົ້າຊິໄດ້ເປັນເສດຖີ ສ້າງວິມານ ເຮັດສາລາຈັ່ງຊັ້ນຊິໄດ້ວິຫານລະທານເດີ ພວກເຈົ້າຊິໄດ້ມີວິມານຢູ່ຈັ່ງຊັ້ນຈັ່ງຊີ້ ຫາເວົ້າອັນຕະແນວຈັ່ງຊັ້ນ. ທານກະທານໃຫ້ມັນຂາດ ຖ້າບອກເຂົາເຈົ້າກໍດີ ຖ້າຕົວເອງບໍ່ຂາດກໍບອກຄວາມຂາດກັບຜູ້ອື່ນບໍ່ໄດ້ ໝາຍເຖິງວ່າຂາດຈາກຄວາມຍຶດໝັ້ນຖືໝັ້ນ ນັ້ນແຫຼະ. ຕົວເອງ ພິກສຸນັກບວດທັງຫຼາຍກໍຍັງບອກອານິສົງເພື່ອຕົນເອງຢູ່ ພາສາຫຍັງມັນຊິເອົາໄປບອກຜູ້ອື່ນວ່າອານິສົງ ກໍອານິສົງເພື່ອຕົນຄືເກົ່ານັ້ນ ຄືນຳໄປກິນຂອງທານເຈົ້າຂອງເອງນັ້ນແຫຼະ. ຍັງນຳໄປວ່າຊິໄດ້ເກີດຢູ່ສະຫວັນວິມານນັ້ນ ເກີດພົບໃດຊາດໃດ ພວກເຈົ້າກໍຊິໄດ້ເປັນເສດຖີ ເປັນຜູ້ມີຍົດຖາບັນດາສັກ ມີບໍລິວານມາກ ພຸ້ນນະ ມັນໄປຫັ້ນເດ້. ເພາະວ່າເຈົ້າຂອງເອງບໍ່ເຄີຍຝຶກ ບໍ່ເຄີຍຫັດ ທຳຈິດໃຫ້ເຂົ້າເຖິງຄວາມວ່າງ ອັນປາສະຈາກເຄື່ອງເກາະກ່ຽວໃດໆທັງສິ້ນ ຖິ້ມຄວາມເຫັນແກ່ໂຕບໍ່ທັນໄດ້ ມັນຊິໄປສອນໃຫ້ຜູ້ໃດໄດ້ໃນເລື່ອງໃຫ້ວາງຄວາມເຫັນແກ່ໂຕ? ພຸດທະເຈົ້າເຮົາເປັນຕົວຢ່າງພໍແຮງແລ້ວ ລວຍທີ່ສຸດ ອຳນາດທີ່ສຸດ ແຕ່ວ່າສະຫຼະສິ່ງເຫຼົ່ານັ້ນອອກ ມາທຳເພື່ອຜູ້ອື່ນ. ເພິ່ນບໍ່ໄດ້ທຳເພື່ອໂຕເພິ່ນເອງເດ້ ເພິ່ນທຳເພື່ອຜູ້ອື່ນລ້ວນໆເດ້. ຈັ່ງວ່າເຮົາກໍເຫັນໃຈແຕ່ລະພະແຕ່ເກົ່າກ່ອນ ສະໄໝແຕ່ກີ້ ແມ່ນເຮົາກໍເຄີຍບວດຢູ່ເນາະ ບວດເນນແມ່ນ ບິນທະບາດ ຄືວ່າຊິໄດ້ອີ່ຫຍັງແຕ່ລະອັນແຕ່ລະຢ່າງ ໂອ້ຍ ກ້ວຍໜ່ວຍໜຶ່ງ ໝາກຂຽບໜ່ວຍໜຶ່ງ ເຂົ້າປັ້ນໜຶ່ງ ນີ້ທຳມະດາບໍ? ແຕ່ເປັນເນນກໍເລີຍ ບໍ່ແມ່ນຂອງຊິມາກິນ ພວກນີ້ກິນໃຫ້ຕາຍກໍໄດ້ເດ້ ມັນຫຼາຍໆ ກິນໃຫ້ຕາຍກໍຕາຍເດ້. ອາຫານຕອນນີ້ ໂອ້ຍ ບໍ່ແມ່ນທຳມະດາ ມາກມາຍ ເລືອກສັນກິນເອົາ ກາຟົງກາແຟກໍບໍ່ມີດອກຕະກີ້. ຕອນເນນລ້າງຖ້ວຍພໍແຮງຢູ່ 200 300 ພຸ້ນ ເປັນຂີ້ຫິດເບິດນຳມືນີ້ ຈັກວ່າລະ ຫຼາຍຢ່າງທີ່ເຮົາຝຶກມາແລ້ວແຫຼະ ແນວນັ້ນ ໃນຄວາມອົດທົນ ໃນຄວາມສະຫຼະ ໃນຄວາມຂົ່ມອາລົມ ໃນຄວາມບໍ່ພໍໃຈຂອງເຈົ້າຂອງເອງ. ຜູ້ເຮົາມັນກໍຖືກຝຶກຫັດມາແຕ່ເປັນເນນນ້ອຍ ຈັ່ງໄຫຼເຂົ້າມາເລື້ອຍໆ ນັ້ນແຫຼະ. ຈັ່ງວ່າ ພິກສຸທັງຫຼາຍ ບໍ່ແມ່ນເຈົ້າຂອງບຸນ ບໍ່ແມ່ນຊິເອົາບຸນໃຫ້ໃຜໄດ້ເດ້. ຜູ້ທີ່ໃຫ້ທານນັ້ນແຫຼະ ທານຊິເກີດເປັນບຸນໄດ້ຈັ່ງໃດ ກໍຕ້ອງວ່າບຸກຄົນຜູ້ນັ້ນຕ້ອງມີໃຈສູງໃນການຕັດອາລົມຄວາມຫຶງຫວງຂອງເຈົ້າຂອງທີ່ເອົາມາທານໃຫ້. ເນີ້ຍ ບາດນີ້ຈຶ່ງບອກທຸກຄົນວ່າ ຢ່າມາທານເພື່ອການເພີ່ມທຸກເດີ ໃຫ້ທານເພື່ອການດັບທຸກ. ຖ້າທານເພີ່ມທຸກ ມັນຊິຂໍນັ້ນຂໍນີ້ ຊຶ່ງຫຼາຍໆໝ່ອງສອນກັນ ໃຫ້ປາດຖະໜານັ້ນ ໃຫ້ຂໍນັ້ນ ຂໍເປັນນີ້ ຂໍເປັນນີ້ ອະທິຖານເອົານະ ຈັ່ງຊີ້ ໄຮ້ສາລະທັງເບິດເລີຍ ບໍ່ຕົງກັບພຸດທະປະສົງທັງເບິດ. ນັ້ນນະ ຟັງໃຫ້ດີໆ ທານເປັນການດັບທຸກ ເປັນການທຳເພື່ອຜູ້ອື່ນ ໃຫ້ທຳເພື່ອຜູ້ອື່ນ ຢ່າມາທຳເພື່ອເຈົ້າຂອງ ໃຫ້ມັນຕັດຈາກຄວາມອາໄລທັງຫຼາຍ ໃນຄວາມປາດຖະໜາຢາກໄດ້ ຢາກດີ ຢາກມີ ຢາກເປັນ. ທີ່ຈິງຜົນບຸນເຮົາກິນໄດ້ປັດຈຸບັນນະຂະນະທີ່ເຮົາເຮັດຕອນນີ້ແຫຼະ ຜົນບຸນເຮົາກິນໄດ້ຂະນະນີ້ ບໍ່ແມ່ນວ່າຊິໄປຖ້າກິນຊາດໜ້າ ໃນພົບໜ້າ ບໍ່ແມ່ນແບບນັ້ນ. ແຕ່ເຮົາຮູ້ຈັກແລ້ວ ທານທຳໃຫ້ເກີດຄວາມສະຫງົບເຢັນ ນັ້ນແຫຼະ ບຸນມັນເກີດຂຶ້ນຈາກການໃຫ້ທານ ເພາະວ່າເຮົາບໍ່ອະທິຖານຂໍນັ້ນຂໍນີ້ ບໍ່ປາດຖະໜານັ້ນນີ້ ເຮົາບໍ່ໄດ້ຫວັງ ເຮົາບໍ່ໄດ້ລໍອີ່ຫຍັງ ບໍ່ໄດ້ຫວັງວ່າຊິໃຫ້ຜົນທານນີ້ ຈະໄປດົນບັນດານໃຫ້ຖືກຫວຍລວຍເບີ ດົນບັນດານໃຫ້ລູກເຕົ້າເຫຼົ່າຫຼານສອບໄດ້ເປັນຄູເປັນເຈົ້າເປັນນາຍ ດົນບັນດານໃຫ້ໄດ້ສະຫວັນວິມານອີ່ຫຍັງເດ້. ດັບຕອນນີ້ເລີຍ ເກີດຄວາມສະຫງົບເຢັນໃນຕອນນີ້. ນີ້ແຫຼະ ຈັ່ງວ່າທານເພື່ອການດັບທຸກແບບນີ້. ຜູ້ເປັນພິກສຸນັກບວດທັງຫຼາຍທີ່ສັ່ງສະແດງທຳອີ່ຫຍັງກໍແລ້ວແຕ່ ບອກໝ່ອງມັນສຸດໂລດ ນິບພານຢ່າງດຽວໂລດ. ບໍ່ຕ້ອງໄປແລກນັ້ນແລກນີ້ ເປັນນັ້ນເປັນນີ້ດອກ. ບໍ່ຕ້ອງສ້າງບາລະມີເພື່ອວ່າຊິໄປເປັນຫຍັງທັງສິ້ນດອກ. ຖ້າສ້າງໃຫ້ເປັນແລ້ວ ມັນຊິຮ້ອນລົນກະວົນກະວາຍໃນການຂົນຂວາຍຫາ ຂົນຂວາຍຫາ ຂົນຂວາຍເຮັດ ຂົນຂວາຍສ້າງ. ບອກບຸນນັ້ນ ບອກບຸນນີ້ ເຂົາວ່າເດ້ ມີແຕ່ໃຊ້ຄຳວ່າບອກບຸນນັ້ນແຫຼະ ແຕ່ວ່າບໍ່ຮູ້ຈັກແທ້ວ່າບຸນແທ້ຈິງຄືຄວາມສະຫງົບເຢັນໃນໃຈເຈົ້າຂອງນີ້ເອງ. ບໍ່ເລົາຮ້ອນ ບໍ່ກັງວົນ ບໍ່ປາດຖະໜາ ບໍ່ຂໍ ບໍ່ຫວັງ ບໍ່ລໍສິ່ງທີ່ໄດ້ມາ ຄືເອົາສິ່ງຂອງສ່ຳນີ້ມາແລກເອົາຂອງໃຫຍ່ກວ່າຈັ່ງຊີ້ ນີ້ຜິດທາງ. ອັນນັ້ນຈັ່ງວ່າ ຜູ້ໃດທີ່ມີຄວາມທານຕ້ອງທຳຈິດໃຈໃຫ້ສູງ ສູງເພາະຫຍັງ? ສູງອອກຈາກໂລກ ໃຫ້ມັນຕັດຄວາມອາໄລອາວອນໃນໂລກ ຕັດຄວາມຢາກໃນຄວາມຢາກໄດ້ ຢາກມີ ຢາກດີ ຢາກເປັນ ນັ້ນ ກວ່າບາດນີ້ເຮົາມາເນັ້ນເອົາພິກສຸນັກບວດທັງຫຼາຍ ພະຍາຍາມທົດສອບທົດລອງກັບຕົວເອງຢູ່ສະເໝີ. ຖ້າເຮົາມີຄວາມຕັ້ງໃຈແລ້ວ ກໍຂໍໃຫ້ຕັ້ງໃຈໃຫ້ມັນໄດ້ເປັນໜຶ່ງ ມີຫວັງຜົນສູງສຸດຄືພະນິບພານນັ້ນແຫຼະ ຫວັງຜົນສູງສຸດ. ແຕ່ໃນຂະນະທີ່ເຮົາເລີ່ມຕົ້ນແລກໃນການທຳສະມາທິ ເອີ້ນວ່າຂະນິກະສະມາທິ ຄວາມຕັ້ງໃຈດີແລ້ວ ຄວາມຕັ້ງໃຈດີ ເກີດຄວາມສະຫງົບໃນຂະນະທີ່ປະເພດນັ່ງສະມາທິຈັ່ງຊີ້. ເມື່ອຂະນິກະສະມາທິໄດ້ເກີດຂຶ້ນ ຄືຄວາມຕັ້ງໃຈຂອງເຮົາມັນເກີດຄວາມສະຫງົບແລ້ວລະ ທີແລກ ໂດຍຕົ້ນແລກມາປຶບ ພຽງແຕ່ວ່າເຮົາຊິປະຄອງອາລົມແຫ່ງຄວາມຄິດ ແລະ ສິ່ງທີ່ເຂົ້າມາກະທົບສຳຜັດທາງຄວາມຮູ້ສຶກຈັ່ງໃດ ໂດຍອານາປານະສະຕິ ຄືການຫາຍໃຈເຂົ້າຫາຍໃຈອອກພ້ອມກັບຄຳບໍລິກຳນັ້ນແຫຼະ. ສິ່ງທັງຫຼາຍເຫຼົ່ານີ້ ປະສົບການເຮົາຊິສອນເຮົາເອງ ປະສົບການເຮົາຊິບອກເຮົາວ່າເຮົາຄວນວາງຈິດແບບໃດໃນຄວາມສົງໄສ ຫຼາຍໆຢ່າງ. ເມື່ອເຂົ້າສູ່ຂັ້ນອຸປະຈາລະສະມາທິ ພາບມາຍາຂອງຈິດມັນຊິສະແດງຂຶ້ນໃນສະມາທິນັ້ນມາກມາຍຫຼາຍຢ່າງນະ ພາບມາຍາເດ້ ໃນສິ່ງທີ່ເຮົາເຫັນ ແສງ ສີ ສຽງ ຄວາມກະທົບສະທັນຫວັ່ນໄຫວໂລກ ຄືມັນຊິແຕກພັງລົງນີ້ກໍມີ ສຽງຟ້າຜ່າ ສຽງຟ້າຮ້ອງ ສຽງຫຼາຍໆຢ່າງໃນສຽງທີ່ເຮົາໄດ້ຍິນ ເຮົາຊິວາງຈິດແບບໃດ ບໍ່ອອກໄປສົງໄສ ເຫັນແສງ ເຫັນສີ ເຫັນເທບເທວະດາອິນພົມ ເຫັນຜີ ເຫັນເປດ ເຫັນໝູ່ເຫຼົ່າ ສັບພະສັດທັງຫຼາຍເຍອະແຍະມາກມາຍຫຼາຍແຕ່ໃນສິ່ງທີ່ເຫັນ. ນີ້ແຫຼະຄຳວ່າພາບມາຍາ ທີ່ມັນສ້າງຂຶ້ນໃນສະມາທິ ໃນຂະນະທີ່ເຮົາ ຈິດເຮົາສ້າງເອງນັ້ນແຫຼະ. ແທ້ຈິງແລ້ວລະ ເຮົາຊິມີວິທີຂະຈັດແບບໃດ? ຖ້າເຮົາເປັນຜູ້ມີສະຕິຮູ້ຢູ່ ສັກແຕ່ວ່າສຳຜັດ ຮູ້ສຶກໄດ້ແຫ່ງກາຍ ກາຍໂຍກ ກາຍໄຫວ ກາຍສັ່ນ ກາຍມີອາການຂົນຄິງລຸກ ຂົນຫົວລຸກ ໜ້າຫຍາຊາ ເນີ້ຍ ຖ້າເຮົາເຂົ້າໃຈຄຳວ່າແຄ່ຮູ້ສຶກ ມັນຊິບໍ່ຄິດອອກໄປສົງໄສ ເນີ້ຍ. ທີນີ້ການເຫັນຄືກັນ ພາບແສງສີສຽງຫຍັງກໍແລ້ວແຕ່ ເບິດທຸກແນວເຫັນນັ້ນແຫຼະ ແຄ່ເຫັນ. ບາດນີ້ສຽງເດ ແຄ່ໄດ້ຍິນ ເນີ້ຍ ແຄ່ຮູ້ສຶກແຫ່ງກາຍນີ້ ໃນອາການປີຕິນັ້ນແຫຼະ ແຄ່ເຫັນໃນນິມິດຕ່າງໆທີ່ມັນເກີດຂຶ້ນໃນລະຫວ່າງທ່າມກາງ ເອີ້ນວ່າອຸປະຈາລະສະມາທິ. ຖ້າໃຫ້ເຂົ້າໃຈເປັນຜູ້ມີສະຕິຮູ້ຢູ່ ແຄ່ຮູ້ສຶກໄດ້ ແຄ່ເຫັນ ແຄ່ໄດ້ຍິນ ແຄ່ໄດ້ກິ່ນ ແຄ່ໄດ້ສຽງນີ້ ເຮົາຊິປະຄອງຢູ່ສະເພາະລົມຫາຍໃຈເທົ່ານັ້ນ. ເນີ້ຍຄືຈຸດໃຫຍ່ມັນ ຫຼັກໃຫຍ່ມັນຄືລົມຫາຍໃຈ ຢູ່ນີ້ລະ ມັນບໍ່ໄປໃສດອກ. ຄ່ອຍໆໄປ ແລ້ວສິ່ງຕ່າງໆນັ້ນຊິຄ່ອຍໆເລືອນຫາຍໄປ ເພາະວ່າເຮົາບໍ່ສົ່ງຄວາມຄິດອອກໄປສົງໄສກັບສິ່ງທີ່ເຮົາເຫັນເຮົາຮູ້ ນັ້ນລະ ມັນຊິຄ່ອຍເຈາະເຂົ້າ ເຈາະເຂົ້າ ແນ່ ໃນຂັ້ນສຸດທ້າຍມັນຍັງມີອີກອັນໜຶ່ງຢູ່ ຄືຄວາມອຶດອັດ ຄືຄວາມໃຈຊິຂາດ ຄືຄວາມຊິຕາຍ. ຕົວນີ້ຊິວາງໄວ້ແບບໃດ? ເຮົາກໍວາງໄວ້ແຕ່ທີແລກລະ ເກີດມາຕາຍທັງນັ້ນແຫຼະ ແລ້ວມຶງຊິເປັນຫຍັງກໍມຶງເປັນ ມຶງຊິຕາຍກໍຕາຍນະ. ອັນນັ້ນຈັ່ງວ່າຄ່ອຍປະຄອງລົມເຂົ້າໄປ ເຂົ້າໄປ. ຖ້າທຸກຄົນບໍ່ຜ່ານຄວາມຮູ້ສຶກໃນສິ່ງເຫຼົ່ານີ້ ຊິບໍ່ເຂົ້າໃຈຄຳວ່າອັບປະນາສະມາທິ ຊິບໍ່ເຂົ້າໃຈຄຳວ່າອຸເບກຂາເລີຍ. ບຸກຄົນຜູ້ນັ້ນເຂົ້າໄປເຖິງແລ້ວ ຈັ່ງຊິເຂົ້າໃຈຄຳວ່າອຸເບກຂາໄດ້. ມັນບໍ່ມີອີ່ຫຍັງເຂົ້າໄປປົນໃນຫັ້ນ ບໍ່ມີ ນິດໜຶ່ງກໍບໍ່ມີ ມີແຕ່ອອກມາແລ້ວຈັ່ງເວົ້າໄດ້. ອັນນີ້ໃຫ້ມັນເຂົ້າໄປຂອງມັນເອງ. ບາດນີ້ຕັ້ງໃຈເຂົ້າກໍຕັ້ງໃຈເຂົ້າບໍ່ໄດ້ ມີແຕ່ປະຄອງລົມຫາຍໃຈເທົ່ານັ້ນ. ແລ້ວຄົນທີ່ເລີ່ມຕົ້ນເປັນໃໝ່ ລໍຊ່ວງໄລຍະເວລາເຜີໄປເທົ່ານັ້ນແຫຼະ. ບໍ່ຕ້ອງລໍອີກ. ຄຳວ່າລໍນີ້ເປັນແຄ່ຄຳເວົ້າບອກກັນຊື່ໆ. ເຮັດໄປເລື້ອຍໆ ຈັບລົມຫາຍໃຈ ແລ້ວກໍບໍ່ຕ້ອງໄປສົນໃຈອາການປີຕິໃນການໂຍກການສັ່ນ ໃນການຂົນຫົວລຸກ ຂົນຄິງລຸກ ແສງສີສຽງນັ້ນນີ້ຜ່ານເຂົ້າມາ ເປັນຝົນຕົກຟ້າຮ້ອງຫຍັງກໍແລ້ວແຕ່ ແຄ່ເຫັນ ແຄ່ໄດ້ຍິນ ແຄ່ໄດ້ກິ່ນນະ ແຄ່ນີ້ ປະຄອງຢູ່ໃນລົມຢ່າງດຽວ ປະຄອງໄປ ປະຄອງໄປ ປະຄອງໄປເລື້ອຍໆ. ຄຳວ່າເປັນຜູ້ມີສະຕິຮູ້ຢູ່ນີ້ ບໍ່ແມ່ນປະເພດນັ່ງຫຼັບຝັນແລ້ວເວົ້າວ່າໄດ້ນິມິດແບບນັ້ນແບບນີ້ເດີ້. ມັນເຫັນ ມັນສະຕິຮູ້ທຸກຂະນະນີ້ແຫຼະ ທຸກຂະນະຈິດທີ່ມັນຊິເປັນໄປເລີຍລະ. ບໍ່ແມ່ນວ່າເຄີ້ມໆໄປ ບໍ່ແມ່ນເດີ້. ເຄີ້ມໆໄປນີ້ຍັງບໍ່ແມ່ນ ຕ້ອງສະຕິມັນໝັ້ນຄົງອີ່ຫຼີ ມັນຕັ້ງໝັ້ນຢູ່ຈັ່ງຊັ້ນແຫຼະ. ນີ້ພູດເຖິງວ່າຜູ້ເຂົາເຈົ້າຊຳນານແລ້ວ ຈົນຈັບຈຸດໄດ້ແລ້ວ. ສ່ວນເລີ່ມຕົ້ນແລກ ມັນເຜີໄປດອກມັ້ງ ນີ້ເວົ້າໄປສາກ່ອນ ເພື່ອໃຫ້ເກີດແນວທາງຊື່ໆ. ມັນຊິເຄີ້ມໆດອກ ອັນນີ້ເຮົາກໍບອກໄປສາກ່ອນ ເພາະວ່າຫຼາຍໆຄົນນີ້ມານີ້ຢາກຖາມເອົາຍອດມັນໂລດ ອັນນີ້ທຳຍັງໄງ ຫຼືວ່າດັບເວທະນາຍັງໄງ ປວດເຂົ່າປວດຂາຈະແກ້ຍັງໄງ ອົດເອົາ ກໍຍັງວ່າອົດເອົາ ບໍ່ຊັ້ນເພິ່ນຊິບອກໄວ້ບໍ? ເບິດທຸກຢ່າງໃນຄວາມພຽນທັງຫຼາຍນີ້ ຂັນຕິປະລະມັງຕະໂພຕິຕິກຂາ ນັ້ນ ຂັນຕິເປັນຕະບະຢ່າງຍິ່ງ ເປັນເຄື່ອງຂົ່ມ ຂົ່ມອາລົມນີ້ແຫຼະ. ມັນຈະຂົ່ມຫຍັງ? ຂົ່ມອາລົມຄວາມຢາກໄດ້ ຢາກດີ ຢາກມີ ຢາກເປັນ ຂົ່ມອາລົມຄວາມພໍໃຈ ຫຼືໄມ່ພໍໃຈນີ້ແຫຼະ ເລີຍເອີ້ນວ່າຂັນຕິປະລະມັງຕະໂພຕິຕິກຂາ. ນິບພານັງປະລະມັງວະທັນຕິວັນທັນຢູ ເນີ້ຍ ເປັນຫົນທາງແຫ່ງພະນິບພານເດ້ ຂັນຕິຈຶ່ງເປັນເບື້ອງຕົ້ນ. ແລ້ວຈັ່ງວ່າໄປບາດນີ້ ແລ້ວເພິ່ນໃຫ້ບອກເຄື່ອງຢູ່ບາດນີ້ ສັບພະປາປັດສະອະກະລະນັງ ໃຫ້ຊົງອາລົມອັນເປັນກຸສົນ ຫຼືຄິດເຖິງສິ່ງທີ່ມັນເປັນບຸນໄວ້ກ່ອນ ຄິດເຖິງສິ່ງທີ່ມັນບໍ່ເຮັດໃຫ້ເຈົ້າຂອງກັງວົນ ແລະ ເຮົາຮ້ອນ ຄິດເຖິງສິ່ງນີ້ ມີຄຳພາວະນາພຸດໂທເປັນຕົ້ນ ທຳໂມ ສັງໂຄ ກໍແລ້ວແຕ່ ຫຼືຊິລະລຶກນຶກເຖິງຄຳສອນອັນໃດອັນໜຶ່ງ ໃນບົດທຳມະຈັກມັ້ງ ອະທິດຕະມັ້ງ ອະນັດຕະມັ້ງ ບົດຄຳສອນອັນໃດກໍໄດ້ ໄດ້ທັງເບິດນັ້ນລະ ປະຕິດຈະສະມຸບປາດມັ້ງ ໄດ້ທັງເບິດ. ນີ້ຄືທຳມັງ ຄິດເຖິງພະທຳ ຄິດເຖິງພະສົງອົງອະລິຍະເຈົ້າ ຜູ້ເຮົາເຄົາລົບນັບຖື ຖ້າຄິດເຖິງແລ້ວສະຫງົບເຢັນໃຈໄດ້ນັ້ນ ກໍບຸນມັນກໍຢູ່ໃນຫັ້ນແລ້ວ. ນີ້ຈັ່ງວ່າຈົ່ງຊົງອາລົມອັນເປັນກຸສົນ ຫຼືຮັກສາສິ່ງທີ່ເປັນກຸສົນໃຫ້ມັນເກີດຄວາມສະຫງົບເຢັນໃນຈິດໃນໃຈຂອງເຈົ້າຂອງ ຫຼືເອີ້ນວ່າສັບພະປາປັດສະອະກະລະນັງ. ສິ່ງທີ່ເປັນບາບກໍຖືກຂະຈັດອອກໄປແລ້ວ ເຫຼືອສະເພາະສິ່ງທີ່ທຳໃຫ້ເກີດຄວາມສະຫງົບເຢັນ ນີ້ເອີ້ນວ່າບຸນ. ກຸສະລັດສູປະສຳປະທາ ນີ້ຊິຂະຈັດຄວາມກັງວົນທັງປວງອອກ ກຸສະລັດສູປະສຳປະທານີ້ ສະຈິດຕະປະລິໂຍທະປະນັງ ນີ້ທຳຈິດເປັນໜຶ່ງໄດ້ແລ້ວ ໜຶ່ງໃນອາລົມອັນເປັນກຸສົນເດ້. ເນີ້ຍ ນີ້ທັງເບິດນີ້ເປັນຄຳສັ່ງສອນຂອງພຸດທະເຈົ້າ. ແລ້ວພວກເຮົາຊິຢູ່ໄດ້ຈັ່ງໃດ? ບາດນີ້ກໍຈັ່ງ ເພິ່ນກໍຈັ່ງວ່າພຸ້ນລະນັ້ນ ເປັນຜູ້ຕັ້ງໝັ້ນຢູ່ໃນຊານທີໜຶ່ງ ນີ້ຄືເຄື່ອງຢູ່ ເຫັນບໍ່? ວິຕົກ ວິຈານ ປີຕິ ສຸກ ເອກັກຄະຕາ ແນ່ ເມື່ອວິຕົກ ວິຈານ ສຸກ ເອກັກຄະຕາ ໃນຊານທີໜຶ່ງພຸ້ນລະ ຍ່ອມໄຫຼເຂົ້າສູ່ ນະ ເປັນຜູ້ລະວິຕົກໄດ້ແລ້ວ ເຫຼືອວິຈານ ປີຕິ ສຸກ ເອກັກຄະຕາ ໄຫຼເຂົ້າໄປສູ່ຄວາມເປັນອຸປະຈາລະຕໍ່ໄປນີ້. ທີນີ້ເຮົາກໍໄປຈັບຢູ່ໃນສຸກຂອງອຸປະຈາລະສະມາທິນະ. ຕໍ່ມາເຮົາຊິເຂົ້າໄປໄດ້ຈັ່ງໃດນີ້? ສະນັ້ນເຮົາຕ້ອງຜ່ານການຝຶກເປັນຂັ້ນເປັນຂັ້ນໄປຈັ່ງຊີ້. ສຸຂັດສະຈະປະຫານາ ທຸກຂັດສະຈະປະຫານາ ນີ້ເປັນຜູ້ລະສຸກລະທຸກໄດ້ແລ້ວ ເປັນຜູ້ມີສະຕິຮູ້ຢູ່ໃນຄວາມສະຫງົບ ອັນເປັນອຸເບກຂາ ຄືຄວາມວ່າງເປົ່າ. ນີ້ຄືຊານສີ່ ບາດນີ້ ນີ້ແຫຼະລ້ວນແຕ່ເປັນເຄື່ອງຢູ່ທັງນັ້ນເລີຍ. ນີ້ຄືເພິ່ນເປັນບອກວິທີຂັ້ນຕອນໃຫ້ເຮົາໃຊ້ຊີວິດຢູ່ໃນໂອວາທະປາຕິໂມກນັ້ນແຫຼະ. ນະ ເຖິງຈັ່ງວ່າເນັ້ນເດີ້ ເນັ້ນມາບັດນີ້ ສະຕິນັ້ນແຫຼະເປັນທີ່ສຳຄັນທີ່ສຸດ ອັນທີ່ເປັນເຄື່ອງບອກເຮົາເອງ. ສະຕິນີ້ຂໍໃຫ້ເປັນສຳມາສະຕິ. ນີ້ແຫຼະ ເຮົາກໍໄລ່ໄປວ່າ ເພິ່ນສອນຫຍັງ ຂັນຕີ ປະລະມັງ ຕະໂປ ຕິຕິຂາ ນີ້ກໍເປັນສະຕິອັນໜຶ່ງ ຄິດມາເພື່ອບັງຄັບເຈົ້າຂອງ ເພື່ອໃຫ້ເກີດຄວາມສະຫງົບແກ່ເຈົ້າຂອງ. ນຶກເຖິງສິ່ງທີ່ເປັນກຸສົນ ນີ້ກໍເປັນສະຕິອັນໜຶ່ງ. ນີ້ ສັບພະປາປັດສະ ນີ້ ອໍ ອັນນີ້ເນຍ ສະຕິອັນໜຶ່ງກໍວ່າ ເຮົາຊິຢູ່ດ້ວຍວິຫາລະທຳອັນໃດນໍ ເນຍ ຊານທີໜຶ່ງ ທີສອງ ທີສາມ ທີສີ່ ເນຍ ເພິ່ນກໍໄລ່ມາຈັ່ງຊີ້. ເພື່ອທັງເບິດນີ້ກໍຄືວ່າ ເພື່ອຈະລະກາມາສະວາ ພະວາສະວາ ອະວິຊຊາສະວາ ພາສິຕາໂຂ ເນຍ ເພື່ອຊິລະສິ່ງເຫຼົ່ານີ້ ໃນຄວາມຢາກໄດ້ ຢາກດີ ຢາກມີ ຢາກເປັນຂອງເຈົ້າຂອງ. ຄົນມັນທຸກກໍວ່າຄວາມຢາກໄດ້ຢາກເປັນນັ້ນແຫຼະ ຈະໄປມີອີ່ຫຍັງ ຊິດີ້ນລົນກັງວົນທັງ ແຕ່ວ່າຖ້າຄົນທີ່ບໍ່ເຄີຍເຂົ້າເຖິງຄຳວ່າອຸປະຈາລະສະມາທິ ແລະ ອັບປະນາສະມາທິເນຍ ຊິບໍ່ເຂົ້າໃຈຄຳຖ້ອຍອະທິບາຍອັນນີ້ດອກ ເພາະວ່າຄົນບໍ່ເຄີຍຝຶກ. ອ່ານມາແລ້ວຄິດເອົາ ດົ້ນເດົາຄາດຄະເນ ບໍ່ມີທາງ ມີແຕ່ປະສາດ ຍິ່ງກວ່າເກົ່າອີກ ໃນຄວາມປະສາດ. ຄິດຫາເຫດຜົນອັນນັ້ນທີ່ຕ່າງໆນານາ ມັນບໍ່ມີສາມາດໃນການ ຊິທຸກຢ່າງຊິເປັນໄປໂດຍຄວາມຄິດ ໂດຍການປ່ອຍວາງໂດຍຄວາມຄິດ ບໍ່ມີທາງ ມີແຕ່ຢຸດຄິດເທົ່ານັ້ນ. ມັນຕ້ອງເປັນອະສັງຂະທັງເບິດເລີຍ ອະສັງຂະຕະທຳ ທຳຝ່າຍດີຝ່າຍຊົ່ວນີ້ຕ້ອງຢຸດຖິ້ມໃຫ້ເບິດເລີຍຕ່າງຫາກລະ. ແລະ ຫົນທາງນີ້ເປັນຫົນທາງແຫ່ງພະນິບພານ. ແລ້ວພວກເຮົາໃຫ້ຊົງອາລົມອັນເປັນກຸສົນໄປເລື້ອຍສາກ່ອນ ເອົາຕາມນີ້ແຫຼະ ເຮັດໄປເລື້ອຍໆ ເລື້ອຍໆ ສັກວັນໜຶ່ງເຮົາກໍເຖິງດອກ. ຖ້າເຮົາຍັງມີຄວາມພຽນ ພຽນມາກພຽນໜ້ອຍກໍມີຄວາມພຽນຢູ່ໃນຫັ້ນ ເພິ່ນກໍບອກວິທີຢູ່ແລ້ວ. ຂັນຕິ ປະລະມັງ ຕະໂປ ຕິຕິຂາ ນີ້ ຂັນຕິເປັນຕະບະ ເປັນເຄື່ອງຂົ່ມອາລົມໂກດ ອາລົມໂລບ ອາລົມຫຼົງຂອງເຈົ້າຂອງເອງຢ່າງຍິ່ງ. ບາດຕໍ່ມາເພິ່ນກໍບອກວ່າ ໃຫ້ທຳຄວາມຄິດເຖິງແບບໃດ ຖ້າມີຄວາມອົດທົນແລ້ວ ກໍນີ້ແຫຼະ ສັບພະປາປັດສະ ນີ້ ຢ່າໄປຄິດເຖິງສິ່ງທີ່ມັນເຮັດໃຫ້ເຈົ້າຂອງກັງວົນ ແລະ ເຮົາຮ້ອນເດີ້ ນັ້ນ ຢ່າໄປຄິດເຖິງອະກຸສົນ ມັນເປັນບາບ. ນະ ບາດນີ້ຊິຢູ່ຈັ່ງໃດ ຖ້າເມື່ອບໍ່ຄິດເຖິງສິ່ງນີ້ແລ້ວ ກໍຢູ່ໃນຊານໜຶ່ງ ສອງ ສາມ ສີ່ ນັ້ນເອງ. ແລ້ວເຖິງທີ່ສຸດແລ້ວມັນກໍເຂົ້າຄຳວ່າອຸເບກຂາໄດ້. ຖ້າຄຳວ່າອຸເບກຂາໄດ້ ແມ້ພາຍໃນ ແລະ ພາຍນອກ ພາຍໃນຄືຄົນທີ່ເຂົ້າຊານ ພາຍນອກຄືເອົາສິ່ງທີ່ເຂົ້າໄປແລ້ວໃນຫັ້ນມາໃຊ້ໃນຊີວິດປົກກະຕິຂອງເຮົາເອງ ມັນເລີຍເອີ້ນວ່າຊົງຊານ. ບາດນີ້ ຊົງທີໜຶ່ງ ຊົງທີສອງ ທີສາມ ທີສີ່ ແລ້ວແຕ່ກຳລັງຂອງໃຜຂອງມັນ. ຖ້າຊົງທີສີ່ໄດ້ກໍເປັນອັນວ່າບໍ່ມີບັນຫາ. ຖ້າມັນຮູ້ເດ້ຂະໜາດ ແມ່ນຢາກໄປກໍໄປ ແມ່ນບໍ່ຢາກໄປກໍໄມ່ຕ້ອງໄປ ມັນກໍມີເທົ່ານັ້ນ. ມັນທັງມີຢູ່ໃນຫັ້ນແຫຼະ ຜູ້ໃດເຮັດແລ້ວ ໄດ້ແລ້ວ ເຖິງແລ້ວກໍເຂົ້າໃຈເອງ ແຕ່ວ່າຕ້ອງອາໄສຄວາມຄ່ອງເດ້. ສ່ຳໃດສ່ຳໜຶ່ງຢ່າເພິ່ງສະຫຼຸບ ພວກເຮົາຕ້ອງພະຍາຍາມຝຶກຫັດທົດລອງຢູ່ບ່ອຍໆ ຝຶກຫັດທົດລອງ ເພາະປະສົບການຂອງເຮົາເອງນັ້ນແຫຼະ. ຄຳວ່າອຸເບກຂານີ້ບໍ່ແມ່ນຄວາມຄິດວ່າວ່າງໆໆ ບໍ່ແມ່ນຄວາມຄິດວ່າ ແລ້ວກໍດົ້ນເດົາ ຫຼື ຄາດຄະເນວ່າມັນຕ້ອງເປັນຈັ່ງຊັ້ນໄດ້ເດ້. ພີ້ ຄວາມຮູ້ສຶກເຮົາບໍ່ມີເລີຍ ໃນຄວາມຮັກກັບໃຜກໍບໍ່ມີ ຄວາມກຽດກັບໃຜກໍບໍ່ມີເດ້. ມີແຕ່ວ່າສິ່ງນີ້ຄວນ ສິ່ງນີ້ຈຶ່ງຄວນທີ່ກະທຳ ສິ່ງນີ້ມີ ສິ່ງນີ້ຈຶ່ງມີ ເທົ່ານັ້ນເດ້. ອັນນີ້ເຮັດຈັ່ງນີ້ມັນຈຶ່ງມີຈັ່ງຊີ້ ເປັນຈັ່ງຊັ້ນ ເປັນຈັ່ງຊັ້ນ. ແຕ່ວ່າໃນສິ່ງທີ່ກະທຳທັງເບິດ ໄມ່ເປັນໄປເພື່ອການທຳຮ້າຍບຽດບຽນ ທຳໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ. ເນຍ ສິນລະ ອັນນີ້ ບາດນີ້ ນີ້ ສິນກໍເປັນຊື່ມັນຊື່ໆເດ້. ມັນເປັນໄປວ່າໄມ່ບຽດບຽນທຳຮ້າຍໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ຕະຫຼອດທັງຄົນ ແລະ ສັດ ບໍ່ມີຜູ້ໃດເດືອດຮ້ອນ. ຄືການຮັກສາຜູ້ອື່ນທັງນັ້ນແຫຼະນະ. ຖ້າຮັກສາຜູ້ອື່ນແລ້ວກໍຮັກສາເຈົ້າຂອງ ແລ້ວມັນບໍ່ແມ່ນຫຍັງແຫຼະ. ນີ້ເປັນແຄ່ວ່າກຳທາງວາຈາ ຄຳເວົ້າຊື່ໆເດ້ອັນນີ້. ແຕ່ວ່າຜູ້ນັ້ນຈະຕ້ອງເຂົ້າໄປເຫັນທາງໃນຂອງເຈົ້າຂອງ ຈຶ່ງຈະໄດ້ນະ. ທຸກຄົນຕ້ອງການອາໄສການຝຶກເອົາໃນຕົວເອງນັ້ນແຫຼະ. ບໍ່ມີໃຜເຮັດໃຫ້ໃຜໄດ້ ມີໃຜເຮັດໃຫ້ໃຜໄດ້ກໍແລ້ວກັນ ແນວໝູ່ນີ້ເຮັດເອົາເອງ. ຄວາມຢ້ານກໍຢູ່ໃນເຈົ້າຂອງ ຄວາມກ້າກໍຢູ່ໃນເຈົ້າຂອງ ກ້າແລະກົວມັນກໍຢູ່ໃນເຈົ້າຂອງທັງເບິດ. ຄືເຮົາຢ້ານນີ້ ເຮົາຄິດເອົາເອງເບິດນັ້ນແຫຼະ ເພາະວ່າເຮົາຄິດໄປ ເປັນຫຍັງເຮົາຈຶ່ງຢ້ານເນຍ ຄື ຄືບໍ່ໝູນເຂົ້າມາຫາເຈົ້າຂອງ? ແລ້ວໃຜຊິມາຂະຈັດຄວາມຢ້ານອອກໃຫ້ ຖ້າບໍ່ແມ່ນເຈົ້າຂອງເອງ ທຳເອງ? ຢ້ານເຖິງທີ່ສຸດແລ້ວກໍຕາຍຄືເກົ່າຕົວະ ຊິຢ້ານແມ່ມັນຫຍັງເນາະ ຍາຍກ່ຽວ. ເຊົາຢ້ານຕາຍແລ້ວບໍ? ຍັງຢ້ານຢູ່. ໂອ້ຍ ພໍຕາຍໄປເກີດໃໝ່ແລ້ວ ຖ້າຍັງຢ້ານຢູ່ນັ້ນນະ ຫັ້ນງາມກວ່າເກົ່າ. ຍາຍຈ່ອຍວ່ານັ້ນເດ ຢ້ານຢູ່ບໍ່ຕາຍນັ້ນ? ຢ້ານຕາຍອັນເກົ່າຫັ້ນແຫຼະ. ຍາຍອ້ວນກໍພໍຕາຍແລ້ວ ຂີ້ຮ້າຍປານນີ້ເນາະ. ໂອ້ ຢາກຕາຍຢູ່ເດ້ວ່າຊັ້ນ. ຢາກຕາຍເພາະວ່າຫຍັງ? ຢາກຕາຍເພາະມັນບໍ່ໄດ້ດັ່ງໃຈກໍມີເດ້. ກູເບື່ອ ເບື່ອ ເບື່ອ ກູເບື່ອຄັກບັກແຫຼມ. ມັນເບື່ອແນວອື່ນດອກ ມັນບໍ່ໄດ້ດັ່ງໃຈ ກູຢາກຕາຍໜີປະມຶງຊື່ໆ ໄປນະລົກ. ເປັນຈັ່ງຊັ້ນເດີ ໄປນະລົກ ຄວາມຄິດແບບນັ້ນ. ດຽວຂ້ອຍຊິຖອນມາໄວ້ເປັນຜີພຸ້ມຖ້າເຝົ້າວັດຢູ່ນີ້ກໍໄດ້. ເອົາແບບນັ້ນບໍ? ເອົາ ພໍ.